ଟକ୍ ଏଜେସ୍ 13 ତରଫରୁ ସମସ୍ତଙ୍କୁ ଜୁହାର ଆଉ ସମସ୍ତେ ଭଲରେ ଥିବେ ବୋଲି ମୋର ଆଶା। ଆଜି ଆମେ ସ୍ମାର୍ଟଫୋନ୍ ବାଇଂ ଟିପ୍ସ ଉପରେ ଗୁଟେ ଭିଡ଼ିଓଟେ ଦେଖମା, ଯେନ୍ଟା ଆମକୁ ସ୍ମାର୍ଟଫୋନ୍ ଘିନଲା ବେଲେ ସାହାଯ୍ୟ କରବା ବୋଲି ମୋର ଆଶା। Tip 1, stick to your budget. ତାର ଅର୍ଥ ହେଲା, ଆମେ ଯେତେ ବଜେଟ୍ ନେଇକରି ଆମେ ଫୋନ୍ ଘିନମା ବୋଲି ଭାବିଥିମା, ସେତ୍କି ବଜେଟ୍ ଉପରେ ଏକା ଆମେ ଫୋନ୍। ସ୍ମାର୍ଟଫୋନ୍ ମାର୍କେଟ ବହୁତ ଭୋଲାଟାଇଲ୍ ହେ, ବହୁତ ଜଲ୍ଦି ମାନେ ଚେଞ୍ଜ ହେସି। ଆଉ ଅଧିକା ବଜେଟ୍ ଦେଇକରି ଘିନଲେ ବି 2-3 ମାସ ପରେ କାଣା ହେବା, ସେ ସ୍ପେସିଫିକେସନ୍ ସେଟା ପୁରୁଣା ଏକା ହେଇଯାଇଥିବା। ଟିପ୍ 2, ପରଫରମାନ୍ସ ହେ। ପରଫରମାନ୍ସଟା ତିନିଟା ଜିନିଷ୍ ନେଇକିରି ହେସି, ପ୍ରୋସେସର, RAM, storage. ପ୍ରୋସେସର ଗୁଟେ ସ୍ମାର୍ଟଫୋନ୍ର ବ୍ରେନ୍ ଏ। ପ୍ରୋସେସର ବହୁତ ପ୍ରକାର ଅଛେ। ଇନ ଆପଣ ଦେଖିପାରୁଛନ୍ Qualcomm Snapdragon, MediaTek Helio, Samsung Exynos 9, Kirin 980। ତ କ୍ୱାଲକମ୍ ସ୍ନାପଡ୍ରାଗନ୍ ଯେନ୍ଟା ଆମେ ସମସ୍ତେ ପ୍ରାୟ ଜାଣିଛୁଁ ଟିକେ ଅଧେ, ସାମସଙ୍ଗ ନିଜର ବନାସି ଏକ୍ସୋନୋସ୍ ଆଉ ନିଜର ଫୋନ୍ରେ ଏକା ଲଗାସି। ସେନ୍ତା ଅନର୍ କିରିନ୍ ଚିପସେଟ୍ ୟୁଜ୍ କରସି, ସେଟା ନିଜର ଫୋନ୍ରେ ଲଗାସି। ସେନ୍ତା ଆପଲ୍ ବାୟୋନିକ୍ ଚିପସେଟ୍ ଲଗାସି ତାର୍ ନିଜର ଫୋନ୍ରେ। ଯଦି ଆମେ ପ୍ରୋସେସର ମାନଙ୍କର ଷ୍ଟାଟିଷ୍ଟିକ୍ସ ଦେଖମା, ତାହେଲେ ବାୟୋନିକ୍ 152ରେ ଥାଇକିରି ଟପ୍ ଅଛେ, ସ୍ନାପଡ୍ରାଗନ୍ 865ରେ, 865 150 ଅଛେ, ଆଉ ତାର୍ ତଲେ ଏକ୍ସୋନୋସ୍ ଆଉ ମିଡ଼ିଆଟେକ୍ ଅଛନ୍। ତ ଇଥିରୁ ଜାଣୁଛୁଁ ଆମେ ଯେ ଆମର୍ ବାୟୋନିକ୍ଟା ସବକରନୁ ଭଲ୍, କିନ୍ତୁ ବହୁତ କଷ୍ଟଲି ବି ଏ। ତ ହେଥିର୍ ଲାଗି ଆମେ ଫୋକସ୍ କର୍ମା ସ୍ନାପଡ୍ରାଗନ୍ ଆଉ ଏକ୍ସୋନୋସ୍ ଉପରେ। ଏଟା ପ୍ରାୟ ସବୁ ମିଡ୍ ରେଞ୍ଜର ସ୍ମାର୍ଟଫୋନ୍ ଯାହା ଅଛେ, ସବୁଥିରେ ଲାଗିଥିସି। ଟ୍ରାଏ କରବେ ସ୍ନାପଡ୍ରାଗନ୍ର ଲେଟେଷ୍ଟ କିମ୍ବା ଏକ୍ସୋନୋସ୍ର ଲେଟେଷ୍ଟ ପ୍ରୋସେସର ଆପଣଙ୍କର ଫୋନ୍ରେ ରଖବାର୍ ଲାଗି ଚେଷ୍ଟା କରବେ। ସେକେଣ୍ଡ ହଉଛି ର୍ୟାମ୍। ଏବେ ତ ର୍ୟାମ୍ ଏତେ ଇମ୍ପୋର୍ଟାଣ୍ଟ ହେ, କାଏଁ ଲାଗି ଆପଣଙ୍କର ଆପ୍ସ ଆଉ ମଲ୍ଟିଟାସ୍କିଂ କରବାର୍ ଲାଗି ର୍ୟାମ୍ ନିହାତି ଏକା ଜରୁରୀ। ତ ମୋର୍ ହିସାବରେ 4 GB ହଉଛି ମିନିମମ୍ ଫର୍ ନର୍ମାଲ GB। ଯଦି ଆପଣ ଗେମିଂ କରବାର୍ ଲାଗି ଚାହୁଁଛନ୍ ସ୍ମାର୍ଟଫୋନ୍ରେ, ତ 6 GB ହଉଛି ମିନିମମ୍ ଆପଣଙ୍କର ରିକ୍ୱାରମେଣ୍ଟ ହେ। ଟିପ୍ 3, ଯେନ୍ଟା ହଉଛି ମୋଷ୍ଟ ଇମ୍ପୋର୍ଟାଣ୍ଟ ମତେ ଲାଗୁସି ଯେ ବ୍ୟାଟେରୀ। 1000 ମିଲିଆମ୍ପିୟର ବ୍ୟାଟେରୀ ମଷ୍ଟ, ଆଉ ଫାଷ୍ଟ ଚାର୍ଜିଂ ସପୋର୍ଟ ଥିବା କଥା। କିଛି କମ୍ପାନୀ କାଣା କରସନ୍, ଫାଷ୍ଟ ଚାର୍ଜିଂ ସପୋର୍ଟ ଫୋନ୍ ଆପଣଙ୍କୁ ଦେବେ, କିନ୍ତୁ ତାର୍ ସାଙ୍ଗେ ଆପଣଙ୍କୁ ଚାର୍ଜରଟା ପ୍ରୋଭାଇଡ଼ ନାଇଁ କରନ୍। ତ ଆପଣ ଯେତେବେଳେ ବି କିଣିଯିବେ, ଆପଣ ପଚରାବେ ଯେ ଫୋନ୍ ଯଦି ଫାଷ୍ଟ ଚାର୍ଜିଂ ସପୋର୍ଟ କରୁଛି, ତାହେଲେ ଚାର୍ଜର ବି ତାର୍ ସାଙ୍ଗେ ପ୍ରୋଭାଇଡ଼ କରୁଛନ୍ କି ନାଇଁ ବୋଲି। ଫୋର୍ଥ ଟିପ୍ରେ ଆସୁଛେ କ୍ୟାମେରା। କ୍ୟାମେରା ବି ବହୁତ ବଡ଼ ଇମ୍ପୋର୍ଟାଣ୍ଟ ଫ୍ୟାକ୍ଟର ହେ। ଏବେ ପ୍ରାୟ କମ୍ପାନୀ କ୍ୟାମେରା, ମ୍ୟୁଜିକ୍କେ ନେଇକରି ହିଁ ତାଙ୍କର ସ୍ମାର୍ଟଫୋନ୍କେ ବିକୁଛନ୍। କ୍ୟାମେରାର ତିନିଟା ଆସ୍ପେକ୍ଟ ଅଛେ, ଗୁଟେ ହେଲା ସେନ୍ସର, ଦୁଇରେ ଆପାର୍ଚର ଆଉ ତିନରେ ହେଲା ପିକ୍ସେଲ। ଆମେ ଚେଷ୍ଟା କର୍ମା ଆମର୍ ସ୍ମାର୍ଟଫୋନ୍ରେ ସୋନି କ୍ୟାମେରା ସେନ୍ସର ଥିଲା ସ୍ମାର୍ଟଫୋନ୍ଟେ ଆମେ ଘିନବାର୍ ଲାଗି ଚେଷ୍ଟା କର୍ମା। ସେକେଣ୍ଡ ହେଲା ଆପଣଙ୍କର ଆପାର୍ଚର। ଆପଣଙ୍କର ଆପାର୍ଚର ଯେତେ କମ୍ ରହେବା ବା ସ୍ମଲ୍ ରହେବା, ସେତେ ଆପଣଙ୍କର ଲୋ ଲାଇଟ୍ ପରଫରମାନ୍ସ ବହୁତ ବଢ଼ିଆ ରହେବା। ତ ସେଥିର୍ଲାଗି କିମ୍ବା ଆପଣଙ୍କର କ୍ୟାମେରା ଯେତେବେଳେ ବି ନେକ୍ସଟ ଟାଇମ୍ ଆପଣ କିଣିଯିବେ, ଲୋ ଆପାର୍ଚର କ୍ୟାମେରା ଥିଲାଟା ଆପଣ ସବୁବେଳେ ପ୍ରିଫର କରିବେ ଆପଣଙ୍କ ସ୍ମାର୍ଟଫୋନ୍। ପିକ୍ସେଲ ଯେନ୍ଟା ଏବେ ଆମେ ସମସ୍ତେ ଜାଣିଛୁ, ପ୍ରାୟ ସମସ୍ତେ କଥାବାର୍ତ୍ତା ହେଲା ବେଲେ ପଚରୁଛୁଁ, 48 megapixel camera, 64 megapixel camera, 108 megapixel camera. ତ ପିକ୍ସେଲକେ ମୁଇଁ ସବୁବେଳେ ଲାଷ୍ଟକେ ରଖିଛେଁ, ଆଉ ମୋର ପ୍ରାୟୋରିଟି ହଉଛି ଆପଣଙ୍କର କ୍ୟାମେରା ସେନ୍ସର ଆଉ ଆପାର୍ଚର। ପିକ୍ସେଲ ଲାଷ୍ଟକେ ରଖବାର କାରଣଟା ହେଲା ଯେ ଆପଣ ଆପଲ୍ର ଯଦି ଦେଖିବେ, ତ ଆପଲ୍ର ତିନିଟା ସେଟଅପ୍ ଅଛି କ୍ୟାମେରାର ରିୟରରେ, ସବୁ 12 ମେଗାପିକ୍ସେଲର ହିଁ ହେ, କିନ୍ତୁ ତାର୍ ସେନ୍ସର ଆଉ ଆପାର୍ଚର ଲାଗି ବୋଲି ସେଟା ଫଟୋଗ୍ରାଫିରେ ବେଷ୍ଟ ଏବେ ବି। T5 ଲାଷ୍ଟ ହେଲା, ଯେ ସେକେଣ୍ଡ ହ୍ୟାଣ୍ଡ ଫ୍ଲାଗସିପ୍ ଫୋନ୍, ଯେନ୍ତା ଆପଣଙ୍କର ଆପଲ୍ ହେଲା, ୱାନ୍ ପ୍ଲସ୍ ହେଲା କିମ୍ବା ଗ୍ୟାଲାକ୍ସି ହେଲା, ଯେକୌଣସି ଆପଣ ଫ୍ଲାଗସିପ୍ ବେଶୀ ଦାମକିଆ ଫୋନ୍ଟା ଆପଣ ସେକେଣ୍ଡ ହ୍ୟାଣ୍ଡ ସେଟା ଯେତେବେଳେ ଆପଣ ଘିନିଥିବେ, ସେ ଟାଇମ୍ରେ ତ ଆପଣ ସେଟା ଖାଲି ନାଁକେ ଖାଲି ବ୍ରାଣ୍ଡରେ ଏକା ଧରବେ, କିନ୍ତୁ ତାର ୟୁସେଜ୍ ଆପଣ ବେଶୀ କିଛି କରି ନାଇଁ ପାରନ୍। ଆଶା କରୁଛେଁ ଆପଣଙ୍କୁ ଇ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତାହେଲେ ପ୍ଲିଜ୍ ଲାଇକ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। Thank you.